ໄປເບິ່ງວ່າຄຣີມບໍ່ ຍັງມີອັນແອບລະ 10 ບາດ. ມີບໍລິການມັດໃຫ້ພ້ອມຮອດລົດ ພີ່ນ້ອງເອີຍ. ພີ່ນ້ອງເອີຍ ມາແຕ່ທົ່ງແຕ່ທ່າ ກໍມາເຂົ້າປ່າຂ່າຕໍ່ພີ່ນ້ອງ ເພິ່ນມາຊື້ຂ່າອີກແລ້ວ. ບໍ່ແມ່ນຊິງົດທຸລະກິດຂາຍຂ່າມື້ນີ້ ມີອໍເດີມາອີກແລ້ວພີ່ນ້ອງເອີຍ. ພໍ່ນ້ອງບອຍກໍຍັງອັນນັ້ນ ພໍ່ນ້ອງບອຍກໍຍັງສາມເຂົ້າຢູ່ທົ່ງ ປ້າບົວຂຶ້ນມາຖອນຂ່າໃຫ້ເພິ່ນກ່ອນ ກັບນ້ອງບອຍພີ່ນ້ອງ. ສະບາຍດີອີກຮອບເດີຈ້າພີ່ນ້ອງຈ້າ ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍເດີຈ້າເດີ. ມື້ນີ້ຂາຍຂ່າອີກແລ້ວພີ່ນ້ອງເອີຍ ມາຈ້າ ມາ ມາຖອນຂ່າກັບປ້າບົວກັບນ້ອງບອຍ. ມື້ນີ້ພໍ່ນ້ອງບອຍບໍ່ໄດ້ມາຊ່ອຍເພິ່ນສາມເຂົ້າ ປ້າບົວຊິລຸຍເອງກັບນ້ອງບອຍພຸ້ນ. ນ້ອງບອຍເອົາແລ້ວ ປົວະປົວະແລ້ວພຸ້ນ. ຟ້າວ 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 ອໍເດີສີ່ມັດມື້ນີ້ພີ່ນ້ອງ ບໍ່ຫຼາຍ ບໍ່ຫຼາຍປານໃດ ແປັບດຽວກໍແລ້ວ. ມາພີ່ນ້ອງມາ ມາຫຼົກຂ່າຊ່ອຍ ມາຫຼົກຂ່າຊ່ອຍກັນ ຊ່ອຍກັນ. ສະບາຍດີເດີ ພໍ່ຄ້າເດ້. ພໍ່ຄ້າບໍ່? ພໍ່ຄ້າຂາຍຂ່າບໍ່ນີ້ນະ? ເອີຍ ເອົາໆ ມາ ປ້າບົວກໍຊິຫຼົກຊ່ອຍນ້ອງບອຍແລ້ວພີ່ນ້ອງຈ້າ. ມາ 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 ລຸຍກ່ອນ ລຸຍກ່ອນ ລຸຍກ່ອນ. ມາ ໃຫ້ເພິ່ນມັດເອງ ປ້າບົວກັບນ້ອງບອຍຊິລຸຍຖອນໃຫ້ພີ່ນ້ອງ. ໃຫ້ເພິ່ນລຸຍເອງລະມື້ນີ້ ມັດເອົາເລີຍ. ຢາກໄດ້ແນວໃດ? ຢາກໄດ້ລຳອ່ອນລຳແກ່ເນາະພີ່ນ້ອງ. ມັດເອົາເລີຍ ຖອນເອົາເລີຍ ຈັດເອົາເລີຍ ເລືອກເອົາເລີຍ. ໂອ້ຍ ຍອດຂ່າກໍງາມ ບໍ່ມີໝ່ອງຕິ. ງາມ ໄມ່ມີທີ່ຕິເລີຍຄ່ະ. ສະຫຼັບເອົາເຮີ້ຍໝໍ. ບໍ່ມີຫົວມັນກໍມີຢູ່. ຢຽບຫົວເຕົາຢູ່ນີ້ຈະບອກ. ກໍບໍ່ແມ່ນມືແຊມປານໃດແລ້ວ ຖອນກໍໄດ້ ຖອນໄດ້ຢູ່. ເຫັດບໍ່ທັນອອກບໍ່ເຮີ້ຍ? ເດ້ເຮີ້ຍ ກໍມີຫົວກໍມີຢູ່. ເດ້ ເຫັດຫົວກໍມີຢູ່. ຖອນບໍ່? ແມ່ຄ້າກໍຢາກຖອນ ລູກຄ້າກໍຢາກຖອນ ຖອນໂລດ. ຖອນເປັນບໍ່? ໂອ້ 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 ຫງາຍຫຼັງຊະເນາະ ພີ່ນ້ອງເອີຍ. ແຮງປ້າບົວບໍ່ເຖິງ ແຮງປ້າບົວບໍ່ເຖິງຍອດຂ່າຊ້ຳ. ເປັນຈັ່ງໃດເຮີ້ຍ? ຫົວທິ່ມຫົວຕຳບໍ່? ບັດພໍ່ນ້ອງບອຍລາວຖອນນະ ຄືວ່າງ່າຍງ່າຍເຮີ້ຍ. ບໍ່ດຶງຕຶກ ດຶງຕຶກ. ໂອ້ຍ ຢາກສະຫຼັບໃສ່ນີ້ ບໍ່ທັນມີຫົວຊ້ຳເລີຍ ຕົວນີ້ດອກ. ສະຫຼັບໃສ່ ຢ່າຟ້າວເຮີ້ຍ ມັນກໍມີເອງມັນດອກ. ໂອ້ຍ ກໍໃສ່ຫ້າອັນຫົກອັນນະ ຄັນຍັງມີຕິດກັນ. ເອີ ໃສ່ເອົາໂລດ. ອ່ະ ຫົວ ໂອ້ ຫົວກໍຫົວຄັກແທ້ບາດນີ້. ເຮີ້ຍ ມີຮອດຜູ້ຖາມເປັນອັນຂາຍຜູ້ໃດອີກ ບໍ່ມີ ລາວບໍ່ຂາຍບໍ່? ຂາຍຫຍັງເຮີ້ຍ? ຂາຍເຫງົາມັນຢາກຂາຍປູກ. ບໍ່ ລາວຂາຍຍອດຢ່າງດຽວ. ຕອບແລ້ວ. ຊົມບ້ານໃໝ່. ຂາຍຍອດຢ່າງດຽວ. ບູ້ ເດ້ເຮີ້ຍ ປ້າບົວກໍເຮັດເປັນຢູ່ໃດ໋ ພີ່ນ້ອງເອີຍ. ເອົາຢູ່ແຄມໆ ເພາະວ່າມັນຈັ່ງດິນຫຼົ່ມ. ຫາຫົວໃຫຍ່ໆ ຫາພວກໃຫຍ່ ໆ ຢູ່ເທິງໆ ກໍລົມພັດ ແມງວັນກະຕ່ອຍບໍ່? ໂອ້ຍ ຕົກອີກຄົນ. ໂອ້ຍ ໂອ້ຍ ຕາຍແລ້ວປະ. ໂອ້ຍ ອາດຈະແມ່ນມັນຄັກເນາະ ຈັດເອົາເອງໂລດເດີເຮີ້ຍ. ໄປຊອງກໍບໍ່? ເອີ ໄມ່ວ່າກັນ ໄມ່ວ່າກັນ. ເອີ ບໍ່ໄດ້ວ່າແລ້ວ ເອົາສ່ຳນັ້ນແຫຼະ ກໍຖ່າຍດອກມັນນຳແຫຼະ. ຖ່າຍກໍຖ່າຍອັນນີ້ ແກງຕຳ. ເອີ ຢ້ານຊິຢາກກິນດອກມັນເນາະເຮີ້ຍ. ໄດ້ແນ່ລະ ເອົາຕົວມັນໃຫຍ່ກວ່າໝູ່ນະ ຕົວມັນໃຫຍ່ນີ້ຈະເອົາໄວ້ມື້ຕໍ່ໄປ. ທາງນັ້ນແຫຼະ ເຮົາບໍ່ທັນໄດ້ລົງຂອງນາງເມື່ອວານ. ຄືໄດ້ອັນນັ້ນເບິດເລີຍ ໄປໂລດຕົວນ້ອຍ ມັນຕິດຫົວ. ອ້າວ ຕິດຄາແກ່ຕິອັນນີ້. ເອີ ອັນຕົ້ນມັນຂາວໆນະ ຄາແກ່ ໃນກົກມັນ ຄັນກົກມັນສີແດງໆນະ ອ່ອນ. ເບິ່ງເງົາກົກມັນແດງໆ ເປັນທ່ອນເອົາເລີຍ ເງົາກະ ຄັນເງົາກະໄດ້ ຄັນເງົາກົກມັນແດງຄືໆ ໂອ້ຍ ອ່ອນ. ແມງປູແຕກແລ້ວຊິບໍ່ແລ້ວ. ໃກ້ຊິພໍແລ້ວເດີ. ໄດ້ແລ້ວບໍ່ເຮີ້ຍ? ບອກເດີ. ໄປຫາເລືອກເບິ່ງໂຕມັນອັນນີ້ນະ. ໜຶ່ງ ສອງ ສີ່ ຫົກ ແປດ 10 ເອົາຍັງອີກ 10 ອັນ. 10 ອັນບໍ່? ຫົວບໍ່ໄດ້ ຢ່າເພິ່ງ ຢ່າເພິ່ງ. ເບິ່ງ ຢ່າເພິ່ງ ມັນບໍ່ທັນໄດ້ຈັກຫົວ. ເອີ ຂອງສຸດທ້າຍ ສີ່ມັດພີ່ນ້ອງ ສີ່ມັດ. ປົນຍັງບໍ່ໄດ້ ກະປົນທີຫ້ານັ້ນນະ. ເອີ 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 ແປັບໜຶ່ງເຮີ້ຍ. ອໍ ຂຶ້ນມາທຳໄມຫົວ ຂຶ້ນມາທຳໄມ. ເດ້ເຮີ້ຍ ໄດ້ລະຫົວໜຶ່ງ. ນີ້ກໍບໍ່ທັນໄດ້ຊ່ວຍນະ ອາບນ້ຳກໍເມື່ອຍນັ້ນ ຊິຊົງກາເຟ. ໂຕນະ ເລາະບໍ່ມັນ? ເລາະ ຊິຊົງຄາບ້ານໃໝ່. ເອີ ເລາະຢູ່ລະ ໄດ້ລະ ເດ້ ເອົາ ຮຽບຮ້ອຍແລ້ວ. ເຊັ່ນເອົາ ໂຕສົ່ງຮອດເຮືອນ. ບໍ່ໄດ້ ບໍ່ໄດ້ດຶງອອກ ບໍ່ໄດ້ດຶງແອກ. ດຽວເມືອເອົາມີດໃຫ້ກ່ອນ. ເມືອເອົາມີດມາລູກ. ຫົວ ຫົວບໍ່ໄດ້ດຶງອອກ ເອົາ ກໍບໍ່ໄດ້ດຶງ 22 ກໍ 22 ດຶງມັນຫຍັງ. ກໍຄືສົ່ງຄຣີມເຂົານີ້ຊຸດໜຶ່ງ ແລ້ວກໍສົ່ງຢາຂ້າຫຍ້າເຂົາອີກຊຸດໜຶ່ງ ໄປຂາຍຢູ່ໃສ ເສຍກໍຍັງບໍ່ໄດ້ເອົາມາອີກ ໄອ້ບົວ. ອັນເຮົານະເອົາຕໍ່ນ້ຳເທິງນີ້ເດ້ ເຮົາກໍໄດ້ໄປສົ່ງແລ້ວໄດ້ 30 ບາດ ຊຸດໜຶ່ງນີ້ເດ້ 430 ພຸ້ນ ເອົາໄປ 308 ເລີຍ ບັດນີ້ລົດລົງມາ ຄັນເອົາສອງຊຸດນະ ເຫຼືອແຕ່ 730 ໄດ້ອັນ 25 ບາດກໍເອົາ ເອົາໄປສອງຊຸດກໍໄດ້ 50 ເດ້ ອາໄສແບບວ່າ ອັນແບບວ່າຄືລົງອອນລາຍແລ້ວ ເຮົາໄປສົ່ງກໍໄດ້ໂລດ 50 ບາດຫັ້ນນະ. ເຮັດອັນນັ້ນເບິ່ງ. ບັດນີ້ບັດມື້ວານນີ້ເມືອລະຖ່າຍຮູບເອົາ ຖ່າຍຮູບວ່າ 400 ປາຍ ພໍ່ໃຫຍ່ຫຼໍ່ເພິ່ນກໍຄິດເຂົ້າໄປ ເພິ່ນຊິຊື້ ທາງນີ້ກໍພໍ ເດ້ ກໍເບິ່ງເດ້ນະ ຢາຂ້າຫຍ້າລຸ້ນຂ້ອຍຂາຍ ເພິ່ນໄປເບິ່ງບອກວ່າ 400 ປາຍຂອງເຈົ້າເດ້ ໂອ້ ຂອງມັນຊິ 300 ປາຍ ເພິ່ນກໍອອກເອົາມື້ເຊົ້ານີ້ ຕົວເອງວ່າ ເພິ່ນກໍຕໍ່ລົງຕໍ່ ກໍໃຫ້ຕົວເອງກິນ 20 ບາດ ມັນກວ່າຊຸດໜຶ່ງກະ ບໍ່ເປັນຫຍັງ ເພິ່ນວ່າ ຄົນເຮົາກໍຈະກິນກຳໄລ 20 ບາດ ເນາະ ຄືນມາກໍ 300 ປາຍວ່າຊື້ນັ້ນນະ ກະປາຍເຮົາກໍກິນ 20 ບາດກໍໄຄແນ່ວ່າ ເພິ່ນກໍຮູ້ຈັກຢູ່ດອກ ຄ້າຂາຍຄືກັນກັບປຸ້ຍນັ້ນແຫຼະເນາະ. ຄັນມາເອົາເອງສອບເທົ່າໃດ? ໂອ້ຍ ເພິ່ນວ່າ ໂອ້ຍ ເຮົາວ່າ ເອີ ໂອ້ຍ ກໍບໍ່ເປັນຫຍັງ ເຄີຍເອົາມາຂາຍຢູ່ ລາວກໍຫົວ ໂອ້ຍ ລາວບອກ ເອີ ໄດ້ເລີຍ ອັນຫົວວ່າ ເຄີຍເອົາມາຂາຍຢູ່ ຕົວເອງວ່າ ກຳໄລມັນນັ້ນ ຮູ້ຢູ່ ຫົວກັນ ກໍໄດ້ເຂົ້າໃຈຢູ່ເນາະ ແມ່ນແລ້ວ ສອບໜຶ່ງໄດ້ແຄ່ 30 ບາດເທົ່ານັ້ນ ເຄີຍເອົາມາ ບໍ່ແມ່ນບໍ່ເຄີຍເອົາມາ ໂອ້ຍ ຊຸມື້ນີ້ໃຜກໍຫາເງິນຍາກເອີຍ ເອົາຫຼາຍ ກິນນ້ອຍໆ ເຮົາ ປີໜ້ານະຊິສັ່ງມາເອງ ສ່ຳບໍ່ເຂົ້າເນື້ອເຮົາກໍພໍແລ້ວເນາະເຮີ້ຍ ບໍ່ ອັນເວົ້າພື້ນກໍບໍ່ຕິເນາະ ຄືເຖິງໜ້າມານະ ຕົວຈິງນະ ໜ້າຊິໄລ່ໃຫ້ເຮົານະ ສາມຊຸດນະພັນ ອັນນີ້ສາມຊຸດນະ 1020 ບາດ ແທ້ກຳໄລນະໄດ້ຫຼາຍກວ່າ ຕົວເຮົາໄປສົ່ງນະຫຼາຍເຕີບ ເພາະວ່າເຮົາກໍຮູ້ຢູ່ວ່າລາຄາມັນນະສ່ຳນີ້ ແຕ່ເຮົາກໍເຄີຍເອົານຳ ແລ້ວຢາກ ຄັນຊິສັ່ງມາໂດຍຕົງ ມັນບໍ່ຄັກນຳຕົວເອງໂລດນະ ແມ່ນແລ້ວ ເອີ ແລ້ວເລີຍວ່າ ເອີ ອົດເອົາປີໜ້າ ປີໜ້າຈຶ່ງສັ່ງມາຕົວເອງ ເຮົາກໍຂາຍຫຼຸດລົງ ເພາະວ່າອັນເຂົາເຄີຍເອົານຳເຮົາຫຼາຍ ປີໜ້າເຂົາກໍຕ້ອງເອົາ ຄັນວ່າມັນຄັກ ຕັດຍາວໆໄວ້ໃຫ້ເຂົາເຈົ້າສ້ອມເອງເນາະເຮີ້ຍ ຢ້ານເຂົາເຈົ້າ ເຂົາກໍຊິວ່າຕັດສັ້ນແທ້ ຍ້ອນກໍເບິດແຕ່ວ່າ ບໍ່ນັ້ນເຫັນຂອງເຂົານະ ສັ້ນໂພດ ໄປບັດເຂົາເຈົ້າປອກ ເຂົາເຈົ້າກໍແຕ່ງອອກອີກເດ້ເຮີ້ຍ ເຮົາເອົາໄປເພື່ອເຂົາເຈົ້າ ເອີ ອີ່ພໍ່ມາແລ້ວ ມືດີເຮົາ ແມ່ນບໍ່? ລູກໄປຖາມເຂົາ ໄປວານນີ້ບ້ານໃໝ່ວ່າເຫັດປວກກຳລັງອອກ ຄືຈະໄປສ່ອງກໍພໍພູດ ຄືບໍ່ໄປເສີຍ ຮະ ເຫັດປວກເລີ່ມອອກອີກແລ້ວບໍ່ພີ່ນ້ອງ? ເວົ້າໃຫ້ປ້າບົວຢູ່ບໍ່ໄດ້ອີກແລ້ວເດີ ຟ້າວສາມເຂົ້າຢູ່ ຟ້າວສາມເຂົ້າ ຫົວໜຶ່ງແດງຮ້ອນ ຢ່າງງາມເລີຍຄ່ະ ຕົວນີ້ເຮົາຄືຂາຍບໍ່? ເອີ ບໍ່ ເຮົາອັນ ໂອ້ ອັນນີ້ນະ ພູດ ເຮົາຂາຍຕົວຂຽວໆນະ ໄປພີ່ນ້ອງຈ້າ ພາລະກິດ ໃສ່ເບິ່ງ ປາດໂທ ໄປ ເກັບກັບບ້ານ. ກັບໂອທູ ໂດຍພີ່ນ້ອງ ປ້າບົວກໍຊິເກັບພາບບັນຍາກາດການຂາຍຂ່າໄວ້ສ່ຳນີ້ກ່ອນເດີຈ້າພີ່ນ້ອງຈ້າ ໄດ້ອໍເດີອີກແລ້ວມື້ນີ້ ຂອບບຸນຂອບຄຸນທີ່ເຂົ້າມາເບິ່ງເຂົ້າມາຊົມເດີຈ້າພີ່ນ້ອງຈ້າ ຂອບຄຸນຫຼາຍໆ ມີຄວາມສຸກກັນຫຼາຍໆເດີຈ້າ ໄປແລ້ວຈ້າ.